ତୁ ଗୋଟିଏ ମୋତି ରେ ମୋ ଗୋଟିଏ ହୀରା, ତୁ ମୋ ଦୁଃଖ ରାତିର ସୁଖ ଆସରା। ଆସୁ ରେ ବରଷା, ଆସୁ ଖରା, ବାଟ ହଉ ଯେତେ କଣ୍ଟା ଭରା, ମାର ପଣତ ସାତ ଘେରା ହୋଇ ରହିବ ତୋ ଦେହ ସାରା ରେ। ତୁ ମୋ ଆଖିର ତାରା ରେ, ତୁ ମୋ ଆଖିର ତାରା, ତୁ ମୋ ଆଖିର ତାରା ରେ, ତୁ ମୋ ଆଖିର ତାରା। କୁଲ ଅଗଣାରେ ତୁ କଲା କଣ୍ଢେଇ, ପେଟ ପୁରି ଯାଏ ତତେ ଦେଲେ ଅନେଇ। ପଦେ କଥା କହିଦେଲେ ଦୁଃଖ ନେଇ, ରଙ୍କୁଣୀ ଘରେ ମୋ ଝରେ ରୂପା ପୁନେଇ। କରିଥିଲି କେତେ ପୁଣ୍ୟ ପରା, ମୋ ବାହୁ ଦୋଳିରେ ଦେଲୁ ଧରା। ଯେତେ ଝୁଲେଇଲେ ମନ ବୁଝୁ ନାହିଁ, ମୋ ଦିନ ରାତି ଅଧୁରା ରେ। ତୁ ମୋ ଆଖିର ତାରା ରେ, ତୁ ମୋ ଆଖିର ତାରା, ତୁ ମୋ ଆଖିର ତାରା ରେ, ତୁ ମୋ ଆଖିର ତାରା। ତ ଫ୍ରେଣ୍ଡସ୍, ପାର୍ଟ 1 ତ ଆପଣମାନେ ଦେଖି ସାରଲେ, ଏଇଟା ପାର୍ଟ 2 ଏ। ତ ପାର୍ଟ 1, ପାର୍ଟ 2 କରି ମୁଇଁ ଆପଣମାନଙ୍କୁ ଭିଡ଼ିଓ ଦଉଛେଁ, କାଏଁ ହେଲେ ଯେ କି ଲଙ୍ଗ୍ ହେଇଯିବା ବୋଲିକରି। ତ ଏଇଟା ଦେଖୁନ୍, ସାଇର ମାନେ ଭାତ ଖୁଆ ଚାଲିଛେ, ତ ପୂଜା ବି ଚାଲିଛେ, ଲେକିନ୍ ଭାତ ଖୁଆ ଟାଇମ୍ ବି ହେଇଗଲାନ, ତ ଆମେ ସାଇର ଭାତ ଖୁଆ ଏଇଟା କରିଦଉଛୁଁ। ଆଉ ପୂଜାର ଭିଡ଼ିଓଟା ମୁଇଁ ଆପଣମାନଙ୍କୁ ପାର୍ଟ 3ରେ ଦେଖାମି, ଲେକିନ୍ ପୂଜାଟା ଫାଷ୍ଟ କରିଛୁଁ, ତାରପରେ ଯାଇକରି ଭାତ ଖୁଆଟା କରିଛୁଁ। ତ ଏଇଟା ଦେଖୁନ୍, ସାଇର କାକା ଖୋଇଦେଲେ, ତାରପରେ ଏଇଟା ବାପା ଖୋଇ ଦଉଛନ୍। ବାପା, ମା, ନାନୀ, ଗଇଁ ସମସ୍ତେ ଖୋଇଦେବେ। ତ ସାଇକେ ଦେଖୁନ୍, କେତେ ବଢ଼ିଆ ସେ ଭାତଟା ଖାଇ ଦଉଛେ ଯେ। ଆଉ ହେସି ନା ହେନ୍ତା ଛୁଆମାନେ ସବୁବେଲେ ଏଇଟା ମିଠା ଖାଇ ଆସୁଥିଲେ, ମିଠା ଜିନିଷ, ନୁନିଆଟା ଖାଉନାଥାଇ। ତ ତାହାକୁ ଟିକେ ନୁନିଆ ନୁନିଆ ଲାଗୁଥିବା, ଆଉ ଡାଲି ବି ମିଶିଛେ, ଡାଲି ଭାତ ବୋଲେ ତାହାକୁ ଟିକେ ଅଲଗା ଲାଗୁଥିବା। ତ ସାଇ ଦେଖୁନ୍, କେତେ ବଢ଼ିଆ ସେ ଖାଇ ଦଉଛେ। ତ ସମସ୍ତେ ଏନ୍ତା କରି ଖୋଇ ଦେସନ୍ ଆଉ ବହୁତ ବଢ଼ିଆ ସେ ଭଲସେ ଭାତ ଖୁଆଟା ଆମର୍ ହେଇଗଲା। ଭଗବାନଙ୍କର ଦୟାନୁ ବହୁତ ଭଲସେ ହେଲା। ତ ଦେଖୁନ୍, ଇନୁ ସାଇର ମାମା ବି ଖୋଇଦେଲେ, ବୋଇଲେ ମୋର୍ ମା। ଆଉ ଇନୁ ସାଇକେ ଇଟା ଗୁରସ୍ ଥି ପରେ ଅଞ୍ଚେଇ ଦେସନ୍ ଏନ୍ତା ଖୋଇ ସାଇଲେ। ତ ଏଟା ଗୁରସ୍ ଥି ଅଞ୍ଚେଇ ଦେଲେ, ପାଏନ୍ ଟିକେ ପିଏଇ ଦେବେ ଆଉ ତାକେ ଫିରି ଗିଫ୍ଟ କରବେ। ତ କାଣା ଗିଫ୍ଟ କରୁଛନ୍ ଯେ ଆପଣମାନେ ଦେଖୁନ୍ ଆଉ ଏନ୍ଜୟ କରୁନ୍ ପୁରା ଭିଡ଼ିଓଟା। ଆଉ ମୋର୍ ଗୀତଟା ବି ଆପଣମାନଙ୍କୁ କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟ ମାଧ୍ୟମରେ ନିହାତି ଜଣାବେ। ଆଉ ଦେଖୁନ୍, ଏନ୍ତା ଭିଡ଼ିଓ ମାନକେ ଗୀତ ଗୁଟେ ଲେଖା ଦେଲେ ଭଲ୍ ହେସି, ଲେକିନ୍ କାଁ କରବ, କପିରାଇଟ୍ କ୍ଲେମ୍ ପଡ଼ିଯାଏସି। ତ ବେଲେ ମୁଇଁ ଭାବଲି ଯେ ମୋର୍ ଭଏସ୍‌ରେ କିଛି ଗୁଟେ ମୋର୍ ପୁର୍ ଲାଗି ଗୀତ ଯୁଡ଼େ ଗାଇଦେସି ବୋଲିକରି। ତ ଆପଣମାନଙ୍କୁ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ ମାଧ୍ୟମରେ ନିହାତି ଜଣାବେ। ତ ଫ୍ରେଣ୍ଡସ୍, ଚାଲୁନ୍ ଭିଡ଼ିଓଟା ଆଗକେ କଣ୍ଟିନ୍ୟୁ କରୁନ୍। କାଣା? ଇଟା ପାସ୍ ଦିଶେ, ପଛା ପାସ୍। ଖୁଆ ଗୋ ଜିଉରେ, ଚଟେଇ ଦେ ହାତ ଟିକେ। 3 ନମ୍ବର, 3 ନମ୍ବର, 3 ନମ୍ବର। ବସା, ଯା। ଯା ବୋଲେ। ଆଡ଼େ ଯା। ର। ଏ ସାବୁନ ଦେ, ସାବୁନ ଦେ। ବାବୁରେ, ବାବୁ। କଲିନ। ପୁଡ଼ି ଯିବା ଏଟା। ହେନକେ ପଡ଼ଲା ପୁଡ଼ି ଯିବା। ବାବୁରେ, ଆଗା, ଆଗା। ଆ ବାପା, ଆ ବାପା, ଆ ବାପା, ଆ ବାପା, ଆ ବାପା। ମାମା। ମୋରି ଦୁଆରେ, ମୋର ଏ ଘରେ, ଭରିଦବ ଆଣି ଯିଏ ବାସ ଚନ୍ଦନ ହୋ, ମୋ କୁଲ ନନ୍ଦନ, ମୋ କୁଲ ନନ୍ଦନ, ମୋ କୁଲ ନନ୍ଦନ, ମୋ କୁଲ ନନ୍ଦନ। ନାଚିବ ଗାଇବ, ଖେଲିବ ବୁଲିବ, ନାଚିବ ଗାଇବ, ଖେଲିବ ବୁଲିବ, କଥାରେ ମୋହି ନବ ସଭିଙ୍କ ମନ। ଓ ମୋ କୁଲ ନନ୍ଦନ, ମୋ କୁଲ ନନ୍ଦନ, ମୋ କୁଲ ନନ୍ଦନ, ମୋ କୁଲ ନନ୍ଦନ। ୱାଓ!